ଆମେ ଯାଉଛୁ ମାର୍କେଟିଂ କରି। ଇ ଭିଡିଓକେ ଆପଣମାନେ ଯଦି ଦେଖବେ ତ ଜାନି ପାରବେ କି ଆମେମାନେ କେନ୍କି ଯାଉଛୁ। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଯଦି ମୋର୍ ଭିଡିଓଟା ଭଲ୍ ଲାଗବା ଆପଣମାନଙ୍କୁ, ତ ମୋର୍ ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ ଆଉ କମେଣ୍ଟ ଜରୁର କରବେ। ଆମେ ଘରୁ ବାହାରି ଗଲୁନ। ସନ୍ଧ୍ୟା ଟାଇମ୍ ହେଇଛେ, ଏବେ ଟାଇମ୍ ହେଇଥିବା 7 ବଜିଛେ, ଲେକିନ୍ ମୁଇଁ ଦେଖାମି, ଇନେ ବିଲକୁଲ ବି ଅନ୍ଧାର ହେଇନି। ଆମର୍ ଫାଲତି ତ ବହୁତ ଜଲ୍ଦି ଅନ୍ଧାର ହେଇଯାଏସି। ଇନେ ସମସ୍ତେ ଏବେ ହିଁ ମାର୍କେଟିଂ କରି ଯାଏସନ୍ ଆଉ ରାତିର୍ 10 ବଜା ତକ୍ କମ୍ ସେ କମ୍ ଘରକେ ଆଏସନ୍। ଲେଟ୍ରେ ଖାଏସନ୍, ଲେଟ୍ରେ ଶୁଇସନ୍, ସବୁ ଲେଟ୍ରେ। ଆଉ ଆମର୍ ଫାଲତି ବହୁତ ଜଲ୍ଦି ହିଁ ସବୁ ସରିଯାଏସି କାମ୍ ଧାମ୍, ତ ଜଲ୍ଦି ଶୁଇ ପଡ଼ସନ୍। ଦୁକାନ ମାନ ବି ବହୁତ ଜଲ୍ଦି ବନ୍ଦ ହେଇଯାଏସି। ମୁଇଁ ଏବେ ଦେଖାମି ଆପଣମାନଙ୍କୁ କି ଇନେ କେନ୍ତା ହେଇଛେ। ଏବେ 7 ବଜିଛେ, ଲେକିନ୍ ବିଲକୁଲ ବି ଅନ୍ଧାର ନି ହେଇ। ଆମେ ଯାଉଛୁ ରିଲାଏନ୍ସ, ଆମର୍ ପାଖେ ହିଁ ଅଛେ, ତ ଆମେ ଚାଲି ଚାଲି ପଲଉଛୁ। ସେନେ କିଛି ସାମାନ ଘିନମୁ, ସବଜି ହେଇଗଲା ଆଉ ଘରର୍ ସବୁ ସାମାନ। ଇନେ ମସଲା ମାନ ବି କେତେ କେତେ ରେଟ୍ ଅଛେ। ତେଲର ଦାମ ତ କହିଲେ ନି ସରେ। ଏଠି ଚାଉଲ ମାନେ ତାର ପ୍ରାଇସ୍ ଲେଖା ହେଇଛେ, ଉଷନା ଚାଉଲ, ଅଲୁଆ ଚାଉଲ ଆଉ ବାସମତୀ ରାଇସ୍। ଅଲଗା ଅଲଗା ଅଲୁଆ ଚାଉଲର ରେଟ୍ ଅଛେ ଇନେ। ସୁରତି କଲମ କହେସନ୍, ବଡ଼ା କଲମ କହେସନ୍ ତାର ନାଁ। ଏଇଟା ସବଜି ମିଲୁଛେ ଇନେ। ଲେସୁନ୍ 1 କେଜିକେ 100 ଟଙ୍କା। ଇନେ ମିଲୁଛେ ଖମ୍ବ ଆଲୁ। ମାଖନ୍, ଟମାଟର। ଆଉ ଗୁଟେ ମୋର୍ ଫେଭରେଟ୍ ଜିନିଷ୍ ମୁଇଁ ଦେଖଉଛେଁ ଆପଣମାନଙ୍କୁ। ଚିପ୍ସ। କେତେ ସାରା ଚିପ୍ସ ଅଛେ। ଏନ୍ତା ଲାଗୁଛେ କି ମୁଇଁ ସବୁ ଚିପ୍ସ ନେଇଯିବି। ଇ ଦୁଇଟା ତ ଏବେ ଯାଉନ୍ ଯାଉନ୍ ଖତମ୍ ହେଇଯିବା। ଇଟା ତ ମୋର୍ ଦ୍ୱାରା ନି ବାଚେ, ମୁଇଁ ଏକଲା ହିଁ ଖାଇଦେସି। ଇତାର ବାହାରେ ମିଲୁଛେ କଫି, କେନ୍ ଦିନ ନଡ଼ିଆ ପାନି ବି ମିଲସି, କେନ୍ ଦିନ ଆଇସ୍କ୍ରିମ୍ ବି ମିଲସି। ରାତିର 9 ବଜିଗଲାନ, ଆଉ ଫିର୍ ଭି ଦେଖୁଛନ୍ କେତେ ଭିଡ଼ ଅଛନ୍ ଯେ। 10-11 ବଜେ ତକ୍ ଏତେ ହିଁ ଭିଡ଼ ଥିସନ୍ ଇନେ। ଆମର୍ ମାର୍କେଟିଂ ସରିଗଲାନ, ଆମେ ଏବେ ଯାଉଛୁ ଘରକେ। ବହୁତ ଜୋରେ ଭୋକ୍ ଲାଗଲାନ। ଏତେ ସାରା ମାର୍କେଟିଂ କରି ସାରଲା ପରେ ଆମେ ଏବେ ଖାଇମୁ ମୁମ୍ବାଇର ଫେମସ୍ ବଡ଼ା ପାव ସମୋସା। ଇଟା ଦେଖୁନ୍, ଆମର୍ ପାଖେ ଅଛେ ବର୍ଗର କିଙ୍ଗ। ଆପଣମାନକୁ କେନ୍ତା ଲାଗଲା ଏ ଭିଡିଓ, କମେଣ୍ଟ କରିକି ଜରୁର ବତାବେ। ଏନ୍ତା ହିଁ ମୁଇଁ ନୂଆ ନୂଆ ଭିଡିଓ ଆପଣମାନଙ୍କର ପାଖକେ ନେଇକରି ଆସମି। ବଢ଼ିଆ କରି ଥିବେ। ଫିର୍ ଦେଖା ହେମା ମୋର୍ ଅଗଲା ଭିଡିଓରେ। ବାય ବାୟ।